Bhavati vissajātīnaṃ nikkhamantaṃ kataṃ viya. Yaṃ na detthi visaṃ ghoraṃ tesañcāpi parittayaṃ. Āṇakkhettamhi sabbattha sabbadā sabbapāṇinaṃ. Sabbasopi nivāreti parittaṃ taṃ bhaṇāma he. Tikkhamantaṃ kataṃ nāmanteya nassevāti. Tathāpi vissajātīnaṃ အစိတ်လျင်မြန် စိတ်မှန်ချောင်းကြောင်း လေးနားခေါင်းနှင့် မျက်စောင်းလေးထိုး ခပ်သိမ်းသော မြေမျိုးတို့၏ ghoraṃ လွန်စွာပြင်းပြကြမ်းတမ်းလှသော visaṃ ကြောက်မက်ဖွယ်ရေး အစိတ်ဘေးကို na detthi viya လျောကျလင်းထွေ ပျောက်ပြဲစေသကဲ့သို့ evaṃ tathā ထိုအတူ yaṃ parittaṃ အကြင်ခန္ဓာသုတ် ရွှေနှုတ်ညွတ်ဖော်ပရိတ်တော်သည် sabbattha အလုံးစုံသော āṇakkhettamhi အာဏာတော်စက် အောက်ထပ်မြေမိုးတကိုယ်ရောင်ဟ ပြန့်ရာနှံ့ရာကုဋေ တစ်သိန်းသောစကြဝဠာ၌ ṭhitānaṃ တည်နေကြကုန်သော sabbapāṇinaṃ ခပ်သိမ်းများစွာသတ္တဝါတို့၏ ghoraṃ လွန်စွာပြင်းပြကြမ်းတမ်းလှသော vihiṃsā စိတ်ကို၎င်း tesaṃ ထိုမှတရံ ကြွင်းကျန်များပြားသော parittayañcāpi သစ်ကျားကအစ များလှသောင်းသောင်းဘေးအပေါင်းကို၎င်း sabbadā နေ့နေ့ညည ခပ်သိမ်းသောကာလ၌ sabbasopi မလင်းမစ အလင်းပြတ်စိမ့်ခပ်သိမ်းသော အခြင်းအရာအားဖြင့်လီ nivāreti တားမြစ်ပျောက်ပြေး ငြိမ်းချမ်းစေနိုင်ပေ၏။ Taṃ parittaṃ nāmanteya nasseva ကဲ့သို့ များစွာသောင်းသောင်းဘေးအပေါင်းကို ထောင်ထောင်လွှင့်ရန် အမိန့်တော်ပြန်အပ်သော ထိုခန္ဓာသုတ်ပရိတ်တော်ကို ေ တရား ေ သီတင်းသုံးဘက် သမဂ္ဂပေါင်းအို သူတော်ကောင်းတို့ mayaṃ ငါတို့သည် bhaṇāma သရမပြတ် အနှစ်မမှားမြတ်တရားကို ထပ်ပွားအာရုံရွတ်ဖတ်သရဆဲကြပါကုန်စို့။ Virūpakkhehi me mettaṃ, mettaṃ erāpathehi me, chabyāputtehi me mettaṃ, mettaṃ kaṇhāgotamakehi ca. Apādakehi me mettaṃ, mettaṃ dvipādakehi me, catuppadehi me mettaṃ, mettaṃ bahuppadehi me. Mā maṃ apādako hiṃsi, mā maṃ hiṃsi dvipādako, mā maṃ catuppado hiṃsi, mā maṃ hiṃsi bahuppado. Sabbe sattā sabbe pāṇā sabbe bhūtā ca kevalā, sabbe bhadrāni passantu mā kiñci pāpamāgamā. Virūpakkhehi အစွဲမျက်စောင်းလေးနှာခေါင်းတို့ဖြင့် ထောင်ထောင်ညစ်ကြေးပျက်စီးစေတတ်သော တေဇာ ထင်လင်း ဝိရူပက္ခနဂါးမင်း၏ သင်ပင်ဆွေဝါ မြွေနဂါးတို့နှင့် သတ္ထိ အတူတကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu ဖြစ်ပါစေသတည်း။ Erāpathehi ဧရာပထ တေဇ လျံပျင်းနဂါးမင်း၏ သင်ပင်ဆွေဝါ မြွေနဂါးတို့နှင့် သတ္ထိ တကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu ဖြစ်ပါစေသတည်း။ Chabyāputtehi ဆဗျာပုတ္တမြည်ရ ထင်လင်းနဂါးမင်း၏ သင်ပင်ဆွေဝါ မြွေနဂါးတို့နှင့် သတ္ထိ တကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu ဖြစ်ပါစေသတည်း။ Kaṇhāgotamakehi ca ကဏ္ဍဂေါတမနာမ ထင်လင်းနဂါးမင်း၏ သင်ပင်ဆွေဝါ မြွေနဂါးတို့နှင့်လီ သတ္ထိ တကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu ဖြစ်ပါစေသတည်း။ Apādakehi ca ယထာရဟဌာန တည်နေခြေမရှိ ထောင်သတ္တဝါမျိုးအပေါင်းတို့နှင့်လီ သတ္ထိ အတူတကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu ဖြစ်ပါစေသတည်း။ Dvipādakehi အခြေနှစ်ချောင်းသတ္တဝါမျိုးအပေါင်းတို့နှင့် သတ္ထိ တကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu Catuppadehi အခြေလေးချောင်းသတ္တဝါမျိုးအပေါင်းတို့နှင့် သတ္ထိ အတူတကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu ဖြစ်ပါစေသတည်း။ Bahuppadehi အခြေများထောင်သတ္တဝါအပေါင်းတို့နှင့် သတ္ထိ တကွ မေ အကျွန်ုပ်၏ mettaṃ တဦးတဦး နူးညွတ်ချစ်ခင်ခြင်းသည် hotu ဖြစ်ပါစေသတည်း။ Apādako yathārahaṃ ဌာနတည်နေ ခြေမရှိထောင်း သတ္တဝါမျိုးအပေါင်းသည် maṃ ငါ့ကို mā henti ဗြဟ္မစိုရ်ဟိတ် မယိုဖိတ်မူ၍ ကိုယ်စိတ်ဆင်းရဲ မိတ်သင်းကွဲအောင် မညှဉ်းဆဲမနှိပ်စက်ပါစေတည်း။ Dvipādako ခြေနှစ်ချောင်း သတ္တဝါမျိုးအပေါင်းသည် maṃ ငါ့ကို mā henti ဗြဟ္မစိုရ်ဟိတ် မယိုဖိတ်မူ၍ ကိုယ်စိတ်ဆင်းရဲ မိတ်သင်းကွဲအောင် မညှဉ်းဆဲမနှိပ်စက်ပါစေတည်း။ Catuppādo ခြေလေးချောင်း သတ္တဝါမျိုးအပေါင်းသည် maṃ ငါ့ကို mā henti ဗြဟ္မစိုရ်ဟိတ် မယိုဖိတ်မူ၍ ကိုယ်စိတ်ဆင်းရဲ မိတ်သင်းကွဲအောင် မညှဉ်းဆဲမနှိပ်စက်ပါစေတည်း။ Bahuppādo ခြေများထောင်း သတ္တဝါမျိုးအပေါင်းသည် maṃ ငါ့ကို mā henti ဗြဟ္မစိုရ်ဟိတ် မယိုဖိတ်မူ၍ ကိုယ်စိတ်ဆင်းရဲ မိတ်သင်းကွဲအောင် မညှဉ်းဆဲမနှိပ်စက်ပါစေတည်း။ Sabbe အကြွင်းမဲ့ ဥဿုံ အလုံးစုံကုန်သော သတ္တာ စ အသက္ခ နှင့် သက္ခပုထု စုစုများစွာ သတ္တဝါတို့သည်၎င်း၊ sabbe အကြွင်းမဲ့ ဥဿုံ အလုံးစုံကုန်သော ပဏာ စ ပင်စက်ခန္ဓာရရှိသော သတ္တဝါတို့သည်၎င်း၊ sabbe အကြွင်းမဲ့ ဥဿုံ အလုံးစုံကုန်သော ဘုဒ္ဓါ စ ဧကစတု ပေါင်းစုခန္ဓာရရှိသော သတ္တဝါတို့သည်၎င်း၊ kevalā အနည်းငယ်ဆိုစဉ်မျှ အကြွင်းအကျန်မရှိကုန်သော sabbe ဩဒိ အနောဒိ လောကီ ဘုံဆုံးပေါင်းရုံးများစွာ သတ္တဝါတို့သည် bhadrāni စီးပွားချမ်းသာမင်္ဂလာဖြစ်ကြောင်း သစ်သစ်လောင်းသာ နှစ်ထောင်ပွဲစုံ ကောင်းမြတ်သောအာရုံတို့ကို passantu အမြဲ niyataṃ တွေ့မြင်ကြပါစေကုန်သတည်း။ Pāpaṃ အသက်ဆုံးခန်း ဖုံးတန်ညိုမိန်တကို တိမ်သောစိုးရိမ်ဖွယ်မှုမကောင်းသောအာရုံစုသည် tesaṃ ထိုထိုသူတို့အထံသို့လျှင် kiñci mā āgama ဗြဟ္မစိုရ်ဂုဏ်နဂိုထုံသောကြောင့် တစုံတစ်ခုမျှမလာရောက်ပါစေတည်း။ Appamāṇo buddho, appamāṇo dhammo, appamāṇo saṅgho, pamāṇavantāni sariṃsapāni, ahi vicchikā satapadī uṇṇānābhī sarabū mūsikā, katā me rakkhā, kataṃ me parittaṃ, paṭikkamantu bhūtāni. Sohaṃ namo bhagavato, namo sattannaṃ sammāsambuddhānaṃ. Buddho antapāya ဒရနှင့်ဂုဏ်သမတ်ခြုံ၍ ဘုံအန္တကူစံမတူသော စယံဘုဘုရားမြတ်စွာသည် appamāṇo ဘုံသုံးပါးလုံး နှုံးရနိုင်ရာမရှိစွာသောကြောင့် appamāṇ ဟူသောဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပါပေ၏။ Dhammo ထီးကိုဆောင်ယူကိုင်ဆောင်သူသည် နေပူမိုးစို ထီးရိပ်၌ခိုရသကဲ့သို့ ထိုအလားတူ တရားယူသူတို့အား နေပူမိုးပြင်း တညှဉ်းဆဲဆဲ ဝဋ်ဆင်းရဲမှ ဆွဲကာထုတ်ဖော်ဆောင်ယူတတ်သောတရားတော်သည် appamāṇo appamāṇo ဘုံသုံးပါးလုံး နှုံးရနိုင်ရာမရှိစွာသောကြောင့် appamāṇ ဟူသောဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပါပေ၏။ Saṅgho သံသတ္တူပဟနဓာတ်နှင့် ဘုံရောင်စက်နှင့် သုံးထောင်ဝက်ရန် ပယ်တွန်းလှန်နိုင်သော သံဃာတော်အရှင်မြတ်သည် appamāṇo ဘုံသုံးပါးလုံး နှုံးရနိုင်ရာမရှိစွာသောကြောင့် appamāṇ ဟူသောဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပါပေ၏။ Ahi မြေ၎င်း vicchikā ကင်မြီးကောက်၎င်း satapadī ကင်းချေများ၎င်း uṇṇānābhī ပင့်ကူ၎င်း sarabū တက်တူ၎င်း mūsikā ကြွက်၎င်း sarīsapāni ယင်းဖြင့်တွား၍သွားတတ်ကုန်သော imāni စိတ်တောင်ပြင်းထန်မန်မူတတ်စွာ ဤစွာပြီးသောသတ္တဝါတို့သည် pamāṇavantāni သံသရာကျော်ကွင်းညွတ်မှ မလွတ်နိုင်ရာ ညှိပွေလာသော ကိလေသာအတိုင်းအရှိ ရှိကြပေကုန်၏။ Me ငါသည် rakkhā ဝံလီအိပ်ဖန် ကိုရံဒေါသ အစောင့်အရှောက်ထားသကဲ့သို့ မြောက်များလှစွာ ရက္ခာ ဘုံဘုံမေတ္တာခြုံ၍ လုံစေခြင်းတည်းဟူသော အစောင့်အရှောက်ကို katā နေ့မူညမူ အားထုတ်၍ပြုအပ်ခဲ့လေပြီ။ Me ငါသည် parittaṃ သုံးတာတစ်တိုင်း ကျုံးပတ်ဝိုင်းသည်နှင့် နိုင်အရာပုံရတနာသုံးစုံ၏ ဂုဏ်ကျေးဇူးတော်တည်းဟူသော အရံအတားကို kataṃ နေ့မူညမူ အားထုတ်၍ပြုအပ်ခဲ့လေပြီ။ Bhūtāni သူတစ်ပါးကို သနားမဖက် ခက်ခက်ထန်ထန် လျှံတလူလူ မန်မူတတ်စွာ ရန်သူဖြစ်သောသတ္တဝါတို့သည် paṭikkamantu အနီးအပါ ကြားရမြင်ရ ရခမ်းဝသို့ မလာကြဘဲ ဝေးရာသို့ ရှဲကြကုန်လော့။ သောဟံ ထိုအကျွန်ုပ်သည် ဘဂဝတော ဘုန်းတော်နှင့်ဝန်း ထွန်းလင်းတောက်ပ ရှိန်ဝေလှသော အစိင်တရာ မြတ်စွာဘုရားအား နမော အင်္ဇလီကို တင်ချီဝါလျို အကြိမ်ကြိမ်ပင် ဦးနှိမ့်ကျိုး၍ ရှိခိုးပူဇော်ခြင်းပြုပါ၏။ မဿန္တံ ခုနှစ်ဆူကုန်သော သမ္မာသမ္ဗုဒ္ဓါနံ အရိယာသင်္ဃာ စဉ်လာမပြတ် ယခုထက်တိုင် မရောက်ဖိုဝင်သားတော်ရှင်တို့ ထင်ရှားစွာဘိ သို့ဂုဏ်တူရှိတော်မူကြသော ဝိပဿိအစာ ဂေါတမအဆုံး ရွှေဘုန်းတော်ရှိန် နှုန်းမချိန်နိုင်သော အစိင်တရာ မြတ်စွာဘုရားတို့အား နမော ကျေးဇူးတော် ဂုဏ်အမကုန်ကို ယုံကြည်ရွှင်လန်း နိဗ္ဗာန်နန်းသို့ ရည်မှန်းခါကာ ရှိခိုးပါ၏ဘုရား။ ခန္ဓာပရိတ္တံ မေတ္တာခြုံ၍ လုံစေဘေးရန် ရွှေခွန်းတော် ပြန်အပ်သော ခန္ဓာပရိတ္တော်သည် နိဋ္ဌိတံ ဤတွင်၍ လောက်အပြီးသို့ ရောက်ခဲ့လေပြီ။ ခန္ဓာသုတ် နိဂုံးချုပ် အာသီသလင်္ကာ မြွေကင်းသံဃာ စသည်ရန်စွဲ အန္တရာယ်ကို အလံပဲများ မြွေသမားတို့ နေထားတကြ ကုစားကြလိ လောကသစ္ဆန္နသစ္ဆန္တို့ သေကံမရောက် သက်မပြောင်းနှင့် စိတ်တောင်မွန်းဝေ သေလိသေ၏။ ဧရာပထစသည် ဇာတိမြွေဘုန်းရှိတို့ ထိခိုက်ပေါက်သတ် သေဆုံးတတ်လိ နတ်မန္တရား နတ်ဆေးဝါနှင့် သကြားရည်စဉ် ချမ်းသာလျင်မူ ကြည်ရွှင်နှစ်မြို့ ရှင်ပြန်တို့၏ထို့တူ ဘေးရန်ပဲတွန်းလှန်စိမ်း နတ်မန္တန်တော် ခေါ်ဝေါ်သမုတ် ခန္ဓာသုတ်ကို ရွှေနှုတ်လစ်ကျူဟောတော်မူ၍ ဇဗုရောင်ကြီးတစောင်မီးတဲ့ မှောင်ကြီးအတွင်ပိုဆုံထွန်း၍ မလင်းနိုင်ပင်သို့ ကြောင်းအင်းကြောင့် အကျင့်သူ၌မြွေထိခိုက်က လှိုက်လှိုက်လှဲလှဲ ဓာခွဲဆေးသိပ်အစိတ်ကိုထုတ် ပဝါပုတ်နှင့် တွင်ဆုပ်ဆေးထိုး ကုရိုးကုဆန်း မမုတ်ဂါထာမဟူရာဒ သတ္တခတ်တုံ ဆေးပေါင်း ဆေးပေါင်းစုံကို ထုံယုံကြည်သောတဲ့ သတ္တခတ်တုံ ဆေးပေါင်းစုံကို ယုံကြည်သောတဲ့ ရွှေနှုတ်မြတ်သာ စက်အာဏာကိန်းသိမ့်ကတိပြ ကြံ့ရွှေသုတ်တံ နတ်မန္တန်ကို ထံကရိုင်းကြ ဂဏသေးချာ မျိုးဆရာတို့ မေတ္တာမိုးရေ ဖြိုးဖြိုးဆွေလျက် ဝိဧသကအဒွိစတု ဗဟုခပဲ မညှင်းဆဲလျက် ဖဲကြ ကျင်ကြ မသိကြလျက် ပိသ ပိသတွတ်တွတ် လွန်ကြည်ညွတ်သည် ရွတ်ဖတ်ကူစားစေကုန်သော။ သာ